विपरीत शब्द अग मूल, अग्र पश्चात, अधिक अनाधिक बा ऊणा, अनुराग विराग, अनुकूल प्रतिकूल, अमृत विष बा हलाहल, अनुरक्त विरक्त, अनुग्रह निग्रह, अपेक्षा उपेक्षा, अभिज्ञ अनभिज्ञ, असल नकल, अलणा लुणिया, अबाध्य बाध्य, अपाय उपाय, असीम ससीम, आग पछ, आद्य प्रांत, आकाश पाताल, आनंद निरानंद बा विषाद, आरंभ शेष, आपणा पर, आलुओ अंधार, आस्तिक नास्तिक, आशीर्वाद अभिशाप, आविर्भाव तिरोभाव बा तिरोधान, आवाहन विसर्जन, आदान प्रदान, आर्द्र शुष्क, आरोह अवरोह, आरोहण अवरोहण, इह पर, इष्ट अनिष्ट, उद्वेग निरुद्वेग, उत्थान पतन, उपकार अपकार, उदय अस्त, उन्नति अवनति, उठाणी गणाणी, उपचय अपचय, उत्कर्ष अपकर्ष, उदार अनुदार, उच्च नीच, उत्साह निरुत्साह, उर्वर अनुर्वर, ऐहिक पारत्रिक, ओदा सुखिला, कपट निष्कपट बा अकपट, कठिन कोमल, कोमल कर्कश बा रुक्ष, कीर्ति अपकीर्ति बा अकीर्ति, कृतज्ञ कृतघ्न, कृपण बादन्य, कंचा पाचिला, कारण अकारण, कुकर्म सुकर्म, खाल ढीप, खोला मुदा, खराब भल, खेद हर्ष, गुरु लघु, गरिमा लघिमा, गम्य अगम्य, चेतन अचेतन, चेमड़ा मस्का, चल अचल, चंचल मठ बा धीर, जन्म मृत्यु, ज्येष्ठ कनिष्ठ, जाग्रत सुप्त, ज्वलंत निर्वापित, जुआर भट्टा, जीर्ण अजीर्ण, जन्म मरण, ज्ञात अज्ञात, ज्ञानी अज्ञानी, डेंगा गेड़ा बा बांगरा, तुष्ट रुष्ट, तोष रोष, थंडा गरम, दिन राति, दुष्ट शिष्ट, दुष्कर्म सुकर्म, दोषी निर्दोष, दुर्बल सबल, दयालु निर्दय, दुर्दांत निरीह, धनी निर्धन, धर्म अधर्म, धीर अधीर बा चंचल, नर्क स्वर्ग, नित्य अनित्य, निदा पोला, नवीन प्राचीन, नूतन पुरातन, निंदा प्रशंसा, नीति अनीति, नुआ पुरुणा, निश्चित अनिश्चित, निर्वाण अनिर्वाण, नियम बेनियम बा अनियम, निज पर, निष्काम सकाम, निर्दिष्ट अनिर्दिष्ट, निरपेक्ष सापेक्ष किंबा पक्षपात, न्याय अन्याय, पंडित मूर्ख, पड़िया उठिया, प्रत्युष प्रदोष, परोक्ष प्रत्यक्ष, पाप पुण्य, प्रसन्न अप्रसन्न बा वसर्ण, पुरस्कार तिरस्कार, प्राकृतिक कृत्रिम, वृत्ति
निवृत्ति प्रसारण संकोचन पक्षपातिता निरपेक्षिता परिणाम अपरिणाम चिन्ह अबार्चिन बलका नियंट बंधन मोचन बाहर भीतर बद्ध मुक्त विभक्त अविभक्त बाह्य आभ्यंतरीण भल मंद भीम कांत भीरु निर्भीक भेद अभेद भक्षक रक्षक मला जियंता मान अपमान मसृण बंधुर मठ चंचल महंगा सस्ता मुक बधिर मारण तारण मुख्य गौण मैला बा मसिया सफा मिश्रित अमिश्रित मीमांसा अमीमांसा मित्र शत्रु जोगी भोगी रुग्ण बा रोगीर निरोग रोजगार बेरोजगार लोभी निर्लोभ संकीर्ण प्रशस्त संजोग विजोग सरब नीरब सम विषम सुखी असुखी बा दुखी सुगम दुर्गम अधः ऊर्ध्व अधम उत्तम आदि अंत आहार अनाहार ऐच्छिक अनैच्छिक ऐहिक पारत्रिक ऐक्य अनैक्य ऐक्यतानिक बहुतानिक अक्षम क्षम अलसुआ कामिका अनंत शांत एसन तेसन बाहर भीतर वैषयिक अणवैषयिक बलका नियंट बालुत वृद्ध बद्ध मुक्त बंधन मुक्त बा मोचन वक्ष्य अवक्ष्य वास्तव अवास्तव बेहोश होश भाव अभाव भद्र अभद्र भाग्य दुर्भाग्य भक्षक रक्षक भल मंद भांगिबा गढ़िबा भाषा अभाषा भय निर्भय भेद अभेद भीम कांत भीरु निर्भीक भोग त्याग विवेक निर्विवेक विचार निर्विचार विच्छिन्न अविच्छिन्न विमल मलिन विप्लव शांति विराम अविराम विसर्जन आवाहन विश्वास अविश्वास वृद्धि ह्रास व्यर्थ अव्यर्थ व्यष्टि समष्टि चढ़ा उत्तरा चढ़िबा ओह्लाइबा चालाक बोका चंदन निंदन छात्र गुरु चतुर अचतुर चेता अचेता चिक्कण रुक्ष चिन्हा अचिन्हा छिन्न विच्छिन्न चिंता अचिंता चोर साधु चौड़ा लंबा छुतकिया मुतकिया दखल बेदखल दक्षिण उत्तर दक्ष अदक्ष डाक्टर रोगी दानी कृपण डर साहस दाता ग्रहिता देव दानव देवी मानवी दीणा पाउणा डेंगा गेड़ा देश विदेश ढंग बेढंग धनी निर्धन दरिद्र बा गरीब धैर्य अधैर्य दैर्घ्य प्रस्थ दूर निकट दुर्भेद्य भेद्य ध्वंस सृष्टि
ଏକ ବହୁ ବା ଅନେକ, ଏକଦା ସର୍ବଦା, ଏକେ ଦୁକେ, ଈଶ ଅନିଶ, ঈଷତ୍ ପ୍ରଭୂତ, ଫକୀର ଅମୀର, ଫଳ ନିଷ୍ଫଳ, ଫମ୍ପା ନିଦା, ଗଭୀର ଅଗଭୀର, ଗାଧୁଆ ଅଗାଧୁଆ, ଗଦ୍ୟ ପଦ୍ୟ, ଗାଲୁଆ ସତିଆ, ଗରାଖ ଦୋକାନୀ, ଗର୍ବ ବିନୟ, ଗର୍ବୀ ବିନୟୀ, ଗରିବ ଧନୀ, ଗାୟକ ପାଲିଆ, ଘନ ତରଳ, ଘର ବାହାର, ଘାଟ ଅଘାଟ, ଘଟଣ ଅଘଟଣ, ଘଟଣା ଦୁର୍ଘଟଣା, ଘୃଣା ଶ୍ରଦ୍ଧା, ଗୋଲାମ ପ୍ରଭୁ, ଗୌଣ ମୁଖ୍ୟ, ଗ୍ରୀଷ୍ମ ଶୀତ, ଗୁଣନ ହରଣ, ଗୁଣ ଦୋଷ, ଗୁଣୀ ନିର୍ଗୁଣ, ଜ୍ଞାନ ଅଜ୍ଞାନ, ଜ୍ଞାତ ଅଜ୍ଞାତ, ହଁ ନାଇଁ ବା ନାହିଁ, ହାନି ଲାଭ, ହରିଜନ ଗିରିଜନ, ହର୍ଷ ବିଷାଦ, ହସ କାନ୍ଦ, ହସକୁରା କାନ୍ଦୁରା, ହତାଦର ସମାଦର, ହିଂସା ଅହିଂସା, ହିସାବୀ ବେହିସାବୀ, ହିତ ଅହିତ, ହୋସ ବେହୋସ, ହ୍ରାସ ବୃଦ୍ଧି, ହ୍ରସ୍ୱ ଦୀର୍ଘ, ହାସ୍ୟ କାରୁଣ୍ୟ, ଯାଚିବା ମାଗିବା, ଜାଗା ଅଜାଗା, ଯଜମାନ ପୁରୋହିତ, ଜମା ଖର୍ଚ୍ଚ, ଜନନୀ ଜନକ, ଝଙ୍କାଳିଆ ଥୁଣ୍ଟା, ଜାତ ମୃତ, ଯଥା ଅଯଥା, ଜାତି ଅଜାତି, ଜାତୀୟ ବିଜାତୀୟ, ଜୟ ପରାଜୟ, ଜାୟା ଛାୟା, ଯେଣେ ତେଣେ, ଝଅଟ ମଠ, ଝୁରିବା ଭୁଲିବା, ଯୋଡ଼ ବେଜୋଡ଼, ଯୋଗ ବିୟୋଗ, ଜୋଇଁ ଝିଅ, ଯୁଦ୍ଧ ଶାନ୍ତି, କଚା ପକ୍କା, କଞ୍ଚି କୋଳପ, କଅଁଳିଆ ବୁଢ଼ା, କାର୍ଯ୍ୟ ଅକାର୍ଯ୍ୟ, କରୁଣା ଅକରୁଣା କିମ୍ବା ନିଷ୍କରୁଣା, କଷ୍ଟ ସହଜ, କତି ଦୂର, ଖାଦ୍ୟ ଅଖାଦ୍ୟ, ଖାଣ୍ଟି ଭେଜାଲ, ଖାତକ ମହାଜନ, କ୍ଷମ ଅକ୍ଷମ, କ୍ଷଣିକ ଚିରନ୍ତନ, ଖ୍ୟାତି ଅପଖ୍ୟାତି, କ୍ଷୟ ବୃଦ୍ଧି, କ୍ଷୀଣ ପୃଥୁଳ, କ୍ଷୁଦ୍ର ବୃହତ୍, କୀର୍ତ୍ତି ଅପକୀର୍ତ୍ତି, କୃତକାର୍ଯ୍ୟ ଅକୃତକାର୍ଯ୍ୟ, କୂଳ ଅକୂଳ, କୁସିତ ସୁନ୍ଦର, ଲଘିଷ୍ଠ ଗରିଷ୍ଠ, ଲମ୍ବ ଓସାର, ଲେଖା ଅଲେଖା, ମହା ହୀନ, ମହାଜନ ଖାତକ, ମହଙ୍ଗା ଶସ୍ତା, ମଇଳା ସଫା, ମଳା ଜିଅନ୍ତା, ମାନ ଅପମାନ, ମଙ୍ଗଳ ଅମଙ୍ଗଳ, ମପା ଅମପା, ମାରଣ ତାରଣ, ମରୁ ନିର୍ଝର, ମସ୍କା ଚେମ୍ଡ଼ା, ମସୃଣ ବନ୍ଧୁର, ମତ ଅମତ, ମଠୁଆ ଚଞ୍ଚଳିଆ, ମେଲ ଅମେଲ, ମିଳନ ବିଚ୍ଛେଦ, ଗୋଟା ଯୋଡ଼ା, ମୋଟା ସରୁ, ମୃତ ଜୀବିତ, ମୁଦେଇ ମୁଦାଲା, ମୂକ ବାଚାଳ, ମୁଖ୍ୟ ଗୌଣ, ନଗଣ୍ୟ ଅଗଣ୍ୟ, ନମସ୍କାର ତିରସ୍କାର, ନଶ୍ୱର ଅବିନଶ୍ୱର, ନିରକ୍ଷର ସାକ୍ଷର, ନିରସା ସରସା, ନ୍ୟାୟ ଅନ୍ୟାୟ,
ଓଜନିଆ ହାଲୁକା, ଔଚିତ୍ୟ ଅନୌଚିତ୍ୟ, ପବିତ୍ର ଅପବିତ୍ର, ପଛୁଆ ଆଗୁଆ, ପକ୍ଷପାତ ନିରପେକ୍ଷତା, ପାପ ପୁଣ୍ୟ, ପରାଜୟ ଜୟ, ପରିଚିତ ଅପରିଚିତ, ପାର୍ଥିବ ଅପାର୍ଥିବ, ପୀଡ଼ିତ ସୁସ୍ଥ, ପ୍ରବେଶ ପ୍ରସ୍ଥାନ, ପ୍ରବୃତ୍ତି ନିବୃତ୍ତି, ପ୍ରାଚୀନ ନବୀନ ବା ନୂତନ, ପ୍ରକାଶ୍ୟ ଗୋପନୀୟ, ପ୍ରକୃତି ବିକୃତି, ପ୍ରାକୃତିକ କୃତ୍ରିମ କିମ୍ବା ଅପ୍ରାକୃତିକ, ପ୍ରଳୟ ସୃଷ୍ଟି, ପ୍ରାପ୍ୟ ଦେୟ, ପ୍ରାସଦ କୁଟୀର, ପ୍ରସନ୍ନ ଅପ୍ରସନ୍ନ କିମ୍ବା ବିଷଣ୍ଣ, ପ୍ରସାରଣ ସଂକୋଚନ, ପ୍ରଶ୍ନ ଉତ୍ତର, ପ୍ରିୟ ଅପ୍ରିୟ, ପୁରସ୍କାର ତିରସ୍କାର, ପୁରସ୍କୃତ ତିରସ୍କୃତ, ପୂର୍ବ ପର, ପୂର୍ବାହ୍ନ ଅପରାହ୍ନ, ରଜା ପ୍ରଜା, ରକ୍ଷକ ଭକ୍ଷକ, ରସିକ ବେରସିକ କିମ୍ବା ଅରସିକ, ରୁଦ୍ଧ ମୁକ୍ତ, ରୁଗ୍ଣ ନିରୋଗ, ଋତ ଅନୃତ, ରତ ବିରତ, ସବଳ ଦୁର୍ବଳ, ଶବ୍ଦ ନିଶବ୍ଦ, ସଭ୍ୟ ଅସଭ୍ୟ, ସାଧାରଣ ଅସାଧାରଣ, ସାଧୁ ଅସାଧୁ, ସାଧ୍ୟ ଅସାଧ୍ୟ, ସଫଳ ବିଫଳ, ସହଯୋଗ ଅସହଯୋଗ, ସହର ମଫସଲ, ସଜ ବାସି, ଶାକାହାରୀ ମାଂସାହାରୀ, ସକାମ ନିଷ୍କାମ, ସାକ୍ଷର ନିରକ୍ଷର, ସଳଜ ନିଲଜ, ସମର୍ଥ ଅସମର୍ଥ, ସମୟ ଅସମୟ, ସମ୍ଭବ ଅସମ୍ଭବ, ସମ୍ପଦ ବିପଦ, ସମ୍ପୂର୍ଣ୍ଣ ଅସମ୍ପୂର୍ଣ୍ଣ, ସମଷ୍ଟି ବ୍ୟଷ୍ଟି, ସାମ୍ୟ ବୈଷମ୍ୟ, ସଂକ୍ଷିପ୍ତ ବିସ୍ତୃତ, ସଂକୀର୍ଣ୍ଣ ପ୍ରଶସ୍ତ, ସଂକୋଚନ ପ୍ରସାରଣ, ସଂଲଗ୍ନ ଅସଂଲଗ୍ନ, ଷାଣ୍ମାସିକ ବାର୍ଷିକ, ସାଂସାରୀ ବୈରାଗୀ, ଶାନ୍ତି ଅଶାନ୍ତି, ସପକ୍ଷ ବିପକ୍ଷ, ସରଳ ଜଟିଳ, ସରସ ନୀରସ, ଶାରୀରିକ ମାନସିକ, ସରୁ ମୋଟା, ଶତ୍ରୁ ମିତ୍ର, ସତୃଷ୍ଣ ବିତୃଷ୍ଣ, ସତ୍ୟ ଅସତ୍ୟ କିମ୍ବା ମିଥ୍ୟା, ଶେଷ ଅଶେଷ, ଶିବ ଅଶିବ, ସିଦ୍ଧ ଅସିଦ୍ଧ, ସିଧା ବଙ୍କା, ଶିକ୍ଷା ଅଶିକ୍ଷା, ଶିକ୍ଷିତ ଅଶିକ୍ଷିତ, ଶୋଭନୀୟ ଅଶୋଭନୀୟ, ଶୋଇବା ଚେଇଁବା, ସୌଜନ୍ୟ ଅସୌଜନ୍ୟ, ସ୍ପୃଶ୍ୟ ଅସ୍ପୃଶ୍ୟ, ସୃଷ୍ଟି ପ୍ରଳୟ, ସ୍ଥାବର ଅସ୍ଥାବର, ସ୍ଥିର ଅସ୍ଥିର, ସ୍ଥୂଳ ସୂକ୍ଷ୍ମ, ସୁଆଦିଆ ଅସୁଆଦିଆ, ଶୁଭ ଅଶୁଭ, ଶୁଭ୍ର କୃଷ୍ଣ, ସୁବୋଧ୍ୟ ଦୁର୍ବୋଧ୍ୟ, ସୁଦଶା ଦୁର୍ଦଶା, ସୁଗମ ଦୁର୍ଗମ, ସୁଯୋଗ ଦୁର୍ଯୋଗ, ସୁକୃତ ଦୁଷ୍କୃତ, ସୁଲଭ ଦୁର୍ଲଭ, ସୁନ୍ଦର ଅସୁନ୍ଦର କିମ୍ବା କୁତ୍ସିତ, ଶୂନ୍ୟ ପୂର୍ଣ୍ଣ, ଶୁଷ୍କ ଆର୍ଦ୍ର, ସ୍ୱଦେଶ ବିଦେଶ, ସ୍ୱାଧୀନ ପରାଧୀନ, ସ୍ୱଜାତୀୟ ବିଜାତୀୟ, ସ୍ୱକୀୟ ପରକୀୟ, ସ୍ୱର୍ଗ ନରକ, ସ୍ୱତନ୍ତ୍ର ପରତନ୍ତ୍ର କିମ୍ବା ଯତ୍ରତତ୍ର, ତବତ ପଖାଳ, ଟଣା ଅଟଣା, ଟାଣ ନରମ, ତନୁ ଅତନୁ, ତରଙ୍ଗ ନିସ୍ତରଙ୍ଗ, ତାରିବା ମାରିବା, ତାତ ମାତ, ଟେକିବା ପକାଇବା, ଠାକୁର କୁକୁର, ଥଳ ଅଥଳ, ଥୟ ଅଥୟ, ଠିଆ ବସା, ଠିକ୍ ଭୁଲ,
ଠିକଣା ବେଠିକଣା, ଥୋଡ଼ାଏ ଗୋଳାଏ, ତିତିକ୍ଷା ପ୍ରେମ, ଟୋକା ବୁଢ଼ା, ଉଛୁର ସଅଳ, ଉଦ୍ଧତ ବିନୟୀ, ସୁଖ ଦୁଃଖ, ସଶ୍ରମ ଅଶ୍ରମ, ସପକ୍ଷ ବିପକ୍ଷ, ସବଳ ଦୁର୍ବଳ, ସଂକ୍ଷିପ୍ତ ବିସ୍ତୃତ, ସଜ ବାସି, ସମଷ୍ଟି ବ୍ୟଷ୍ଟି, ସାମ୍ୟ ବୈଷମ୍ୟ, ସୂକ୍ଷ୍ମ ସ୍ଥୂଳ, ସୁଲଭ ଦୁର୍ଲଭ, ସୁକୃତ ଦୁଷ୍କୃତ, ସରଳ ଜଟିଳ କୁଟିଳ କିମ୍ବା ବକ୍ର, ସୁ କୁ, ସ୍ଥାବର ଅସ୍ଥାବର, ସମ୍ପଦ ବିପଦ ସାକ୍ଷର, ସାଧୁ ଅସାଧୁ, ସ୍ୱକୀୟ ପରକୀୟ, ସୁଖ ଦୁଃଖ, ହର୍ଷ ବିଷାଦ, ହ୍ରସ୍ୱ ଦୀର୍ଘ, ହ୍ରାସ ବୃଦ୍ଧି, ହାନି ଲାଭ, କ୍ଷୁଦ୍ର ବୃହତ୍, କ୍ଷତ ଅକ୍ଷତ, ସୁସ୍ଥ ଅସୁସ୍ଥ, ଉଷୁନା ଅରୁଆ, ଅସ୍ତ୍ର ଶସ୍ତ୍ର, ଆଗ ପଛ, ଆଜି କାଲି, କଳା ଧଳା, କାୟା ଛାୟା, ଖଟା ମିଠା, ଜଳ ସ୍ଥଳ, ଦୈର୍ଘ୍ୟ ପ୍ରସ୍ଥ, ପିଲା ବୁଢ଼ା, ପ୍ରଶ୍ନ ଉତ୍ତର, ବକ୍ତା ଶ୍ରୋତା, ବାଳୁତ ମୁଦାଳା, ଶାରୀରିକ ମାନସିକ, ସ୍ୱର୍ଗ ମର୍ତ୍ତ୍ୟ, ପତି ପତ୍ନୀ, ପିତା ପୁତ୍ର, ପୁରୁଷ ନାରୀ। भिडियोटी भल लगिले लाइक करनेबे और चैनल रे प्रथम थर पई आसीथिले चैनल टी को सब्सक्राइब करनेबे। थैंक यू।